ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། ལྷག་པར་སྣོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་ནང་ཞག་དང་ཙོགས་ལ་དེ་ནས་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་དེ་ནས་ཡོན་ཏན་གཞིར་གྱུར་མ་འཆད་པ་ལ་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ཐོག་མའི་ས་བཅད་རྣམ་པ་གཉིས། ཡིན་ནའང་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་ཟེར་མཁན་པོ་གཅིག་དེ་ནས་ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ་ཞེས་སོགས་ཀྱི་ཤོ་ལོ་ཀ་གཅིག་པོས། དེ་ཀ་ན་ལས་ནས་དགེ་བའི་བཤེས་གཉེན་བསྟེན་སྟངས་སྐོར་ལ་གསུངས། ད་གཉིས་པ་བསྟེན་ནས་བློ་སྦྱང་བར་སྨོན་པ་ལ། སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ་ཟེར་ཏེ་ས་བཅད་རྣམ་པ་གསུམ་ཡོད་པའི་ནང་ང་། ད་ང་དང་མདང་ནང་དེ་ཡག་ན་མགོ་ན་ཕར་ལ་དག་ས་ཚུགས་པ་ང་དང་ཅི་ནང་ཞུན་ཅིག་ཡོང་སྟེ་ནོག་ཟེར་ན། སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ་ཟེར་ཏེ་འོ་དེ་ནང་ཡོད་དེ་ནོག། ད་དེ་ལ་ཡང་ས་བཅད་རྣམ་པ་གསུམ་ཡོད་དེ་ནང་ཡོད་པའི་ནང་བཞི་ཡོད་པའི་ནང་ང་། དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ། འཆི་བ་དྲན་པ། ལས་འབྲས་ལ་ངེས་པ་རྙེད་པར་སྨོན་པ། དགེ་སྡིག་བླང་དོར་ལ་དུས་རྟག་ཏུ་བརྩོན་པར་སྨོན་པ་ཟེར་ཏེ་ས་བཅད་རྣམ་པ་བཞི་ཡོད་པའི་ནང་ང་། དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ་ཡང་ང་དང་སྔན་ལ་ཞུས་ཚར། དལ་འབྱོར་ག་ཁེ་ཏེ་ན་དལ་འབྱོར་རྙེད་དཀའ་དོན་ཆེན་བསམ་པའི་སྐོར་ལ། འཆི་བ་དྲན་པ་ཟེར་མཁན་པོ་གཅིག་དེ་ཡང་ང་དང་ཞུས་ཚར། ད་ང་དང་ག་ནང་ཞུན་ཅིག་ཡོང་སྟེ་ནོག་ཟེར་ན། གསུམ་པ་ལས་འབྲས་ལ་ངེས་པ་རྙེད་པར་སྨོན་པ་ཟེར་ཏེ་འོ་དེ་ནང་ཞུན་ཅིག་ཡོང་སྟེ་ནོག། དེ་ནང་ཞུན་ཅིག་ཡོང་མཁན་པོ་གཅིག་ད་དེ་ལ་ཡང་ང་དང་ག་རྩ་བའི་ནང་ཁེ་ཏེ་ན་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། ངེས་པ་བརྟན་པོ་རྙེད་ན་ཟེར་ཏེ་འོ་དེ་ཤོ་ལོ་ཀ་འོ་མདོར་བསྡུ་ན་ཚིག་རྐང་གཉིས་དང་ཕྱེད་ཙམ་ཞིག་ཡིན་ན། འོ་ད་ང་དང་ལས་འབྲས་ལ་ངེས་པ་རྙེད་པར་སྨོན་པ་ཟེར་ཏེ་འོ་དེ་གསུངས་ཏེ་ནོག་ཧ་ལེ། སོང་པ་སང་ན་ད་འདིའི་སྐབས་སུ་འོ་ད་ལས་འབྲས་སི་སྐོར་ལ་བསམ་བློ་བཏང་ཕྱོགས་པོ་ལ་ཡང་ཁག་མི་འདྲ་བ་གཉིས་བགོས་ཏེ། ལས་འབྲས་སྤྱིར་བསམ་པ་དང་བྱེ་བྲག་ཏུ་བསམ་པ་ཟེར་ཏེ་ཡང་ས་བཅད་རྣམ་པ་གཉིས་བགོས་པའི་ནང་ང་། ལས་འབྲས་སྤྱིར་བསམ་ཚུལ་པོ་ལ་ད་མདང་ནང་ང་དང་མདང་དེ་ནང་དམིགས་བསལ་གྱི་འོ་དེ་སྐོར་ལ་ཞུས་ཏེ་ནོག། སྔན་མའི་ནང་ང་། ག་ལས་ངེས་པ། ལས་འཕེལ་ཆེ་བ། ལས་མ་བྱས་པ་དང་མི་འཕྲད་པ། ལས་བྱས་པ་ཆུད་མི་ཟ་བ་ཟེར་ཏེ། ད་འོ་དེ་རྣམ་པ་བཞི་པོ་ཁེ་ཏེ་ན་འོ་ད་ལས་འབྲས་སྤྱིར་བསམ་བློ་བཏང་ཕྱོགས་པོ་འོ་ད་ཆ་ཚང་ཅིག་འོ་དེ་ནང་བསྡུས་ཏེ་ཡོད་དེ་ནོག། ད་འདི་ས་བཅད་ཀུན་ང་དང་ཁག་ཆེན་མོ་དང་གལ་ཆེན་མོ་བྱེད་པ་སང་ན་འོ་ད་ང་དང་ཐ་ན་བཟུང་སྟེ་འདི་ཚིག་ཀུན་ན་ང་དང་ཁེ་ན་ཡོང་བཅུག་སྟེ། འོ་ལས་འབྲས་ལ་བསམ་བློ་བཏང་སྟངས་པོ་ལ་སྤྱིར་བསམ་བློ་བཏང་སྟངས་པོ་ལ་ཁག་མི་འདྲ་བ་བཞི་ཡོད་དེ་ནོག་ཟེར་ཏེ། ལས་ངེས་པ། ལས་འཕེལ་ཆེ་བ། ལས་མ་བྱས་པ་དང་མི་འཕྲད་པ། ལས་བྱས་པ་ཆུད་མི་ཟ་བ་ཟེར་མཁན་པོ་འོ་དོན་ཀྱང་ད། ད་དེ་རིང་ང་དང་དམིགས་བསལ་ཞུ་ཅེས་པོ་ཁེ་ཏེ་ན་ལས་འབྲས་བྱེ་བྲག་ཏུ་བསམ་པ་ཟེར་སྟངས་ནོག་ཧ་ལེ་ད། འོ་ད་ལས་འབྲས་སི་སྐོར་པོ་བྱེ་བྲག་ཏུ་བསམ་པ་ཟེར་ན་སྤྱིར་བསམ་པ་དང་བྱེ་བྲག་ཏུ་བསམ་པ་ཟེར་པ་སང་ན་ད་ཡང་ལས་འབྲས་དམིགས་བསལ་ཅན་ཅིག་ཧ་ལེ། སོང་པ་སང་ད་དེ་ན་ང་ཅི་ལས་འབྲས་བྱེ་བྲག་ཏུ་བསམ་པ་ལ་ཡང་ཁོ་རང་ནང་ངོ་ས་བཅད་ང་དང་བགོས་བཏང་ན་ནག་པོའི་ལས་འབྲས་བསམ་པ་དང་དཀར་པོའི་ལས་འབྲས་བསམ་པ་ཟེར་ཏེ། སོང་པ་སང་ན་ད་ལས་པོ་ལ་ཁོ་རང་དཀར་པོའི་ཕྱོགས་གཅིག་དང་ནག་པོའི་ཕྱོགས། ཡང་མེད་ན་ང་དང་དུས་རྒྱུན་ན་དགེ་བའི་ཕྱོགས་དང་མི་དགེ་བའི་ཕྱོགས། འོ་ད་ཡང་མེད་ན་ང་དང་དགེ་བའི་ཕྱོགས་དང་སྡིག་པའི་ཕྱོགས། འོ་ད་འོ་དེ་ཟེར་ར་ནོག། སོང་པ་སང་ན་ད་ལས་འབྲས་ལ་འོ་ད་ང་དང་དགེ་བ་ཡིན་ནའང་འདྲ་མི་དགེ་བ་ཡིན་ནའང་འདྲ། འོ་ད་ལས་ཤིག་བཅོས་པ་ན་ཕར་ལ། འོ་ལས་ཤིག་བསགས་པ་ན་ཕར་ལ། འོ་དེ་ལས་པོ་ལ་དཀར་ནག་གཉིས་ཡོད་མཁན་པོ་ང་དང་ག་ཟུག་གི་ཧ་གོ་བ་ནོག་ཟེར་ན་པོ་ཅིག་དེ་འབྲས་བུ་ལ་འོ་དེ་ནས་བཟང་ངན་གཉིས་ཡོད་མཁན་པོ་འོ་ང་དང་དེ་ག་ན་ཧ་གོ་དེ་ཡོང་ཀྱག། དཔེར་ན་ང་དང་ཤིང་གི་སྡོང་པོ་ཞིག་ཡོད་ན་དེ་སྡོང་པོ་ཁེ་ཏེ་ན་དུག་གི་སྡོང་པོ་ནང་སྨན་གྱི་སྡོང་པོ་ཡིན་ཅེས་པོ་ག་ན་ཧ་གོ་དེ་ཡོང་ང་ནོག་ཟེར་ན་པོ་ཅིག་ཁོ་ལ་སྨིན་ཏེ་ཡོང་མཁན་ནི་འབྲས་བུ་འོ་ཁེ་ཏེ་ན་འོ་དེ་ན་དུག་གི་འབྲས་བུ་སྨིན་མཁན་ནི་ཤིང་སྡོང་པོ་ལ་དུག་གི་སྡོང་པོ། འོ་དེ་ནས་ག་སྨན་གྱི་འབྲས་བུ་སྨིན་མཁན་ནི་སྡོང་པོ་ལ་སྨན་གྱི་སྡོང་པོ་ཟེར་ཏེ་ང་དང་འཇིག་རྟེན་ན་འོ་ཡོངས་སུ་གྲགས་པ་ནང་བཞིན་འོ་ད་ང་དང་འོ་ད་ག་མི་རྣམས་ཀྱི་འོ་ང་དང་འགྲོ་བ་སེམས་ཅན་རྣམས་ཀྱི་ལས་སྤྱོད་སྟངས་པོ་ལ་ཡང་འོ་ད་ག་ཁེ་ཏེ་ན་རང་གཞན་ཚང་མ་ལ་ཕན་ཐོགས་ཅན་ནི་རིགས་ཅིག་ཡོད་མཁན་པོ་ལ་ཅི་ཞུ་བ་ནོག། འོ་ད་དགེ་བའི་ལས། འོ་ལས་དཀར་པོ་ཞུ་ནོག། འོ་ད་རང་གཞན་ཚང་མ་ལ་གནོད་པ་ཡོད་མཁན་ནི་ལས་པོ་ལ་ལས་ཅི་ཞུ་ནོག། ལས་ནག་པོ་ཞུ་ནོག། འོ་ད་དེ་ལ་ང་དང་གནོད་པའི་ལས་ཞུ་ནོག། འོ་ད་དོ་ལ་ང་ཏང་མི་དགེ་བའི་ལས་ཞུ་ནོག། འོ་ད་སོང་པ་སང་ན་འོ་ད་གནོད་པའི་ལས་ཟེར་ན་ཡང་འདྲ། མི་དགེ་བའི་ལས་ཟེར་ན་ཡང་འདྲ། ལས་ནག་པོ་ཟེར་ན་ཡང་འདྲ། འོ་ད་དེའོ་ང་ཏང་གིས་ཨེ་ནི་ག་བཅོས་པ་ན་ཕར་ལ་འོ་ན་དེ་འབྲས་བུ་ཞིག་འོ་ད་རང་གཞན་ཚང་མའི་ཀ་སྨིན་ཏེ་ཡོང་ཀྱང་འོ་སྨིན་པ་སང་ན་འབྲས་བུ་ལ་ཡང་འོ་དེ་ནས་ག་རང་གི་འདོད་པའི་ཕྱོགས་སམ་འོ་དེ་ནས་བདེ་སྐྱིད་ཀྱི་ཕྱོགས་ཤིག་དང་རང་གི་མི་འདོད་པའི་ཕྱོགས་ཨེ་ནི་སྡུག་བསྔལ་གྱི་ཕྱོགས་ཤིག་གཉིས་ཡོང་བ་སང་ན་ཨེ་ནི་ད་དེ་ལ་ང་ཏང་སྡིག་པ་དང་འོ་དགེ་བ་ཟེར་ན་ཡང་འདྲ། དཀར་པོ་དང་ནག་པོ་ཟེར་ན་ཡང་འདྲ། འོ་ད་ང་ཏང་འོ་དུ་གི་ཨེ་ནི་ང་ཏང་ཐ་སྙད་དམ་ཡང་མེད་ན་ང་ཏང་ཟེར་རིན་ཅིག་ཡོངས་ཏེ་ནོག་ཧ་ལེ། ད་སོང་པ་སང་ན་ད་དེ་ལ་དཀར་པོ་དང་ནག་པོ་ཟེར་དགོས་ཤེས་པོ་ཅི་ཡིན་ཀྱག་ཟེར་ན། འོ་ཁོ་རང་གི་རྣམ་སྨིན་གྱི་འབྲས་བུ་འོ་བཟང་པོ་ཞིག་སྨིན་ཏེ་ཡོང་ན་དེ་ལ་དཀར་པོའི་ལས་ཟེར་ཏེ་ནོག། འོ་མདོར་བསྡུ་ན་རྒྱུ་བཟང་པོ་ཟེར་ཏེ་ནོག། ཅི་ཟེར་ན་ཁོ་འབྲས་བུ་བཟང་པོ་སྨིན་ཏེ་ཡོངས་པ་སང་ན་རྒྱུ་ལ་ཡང་བཟང་པོའམ་འོ་དཀར་པོ་ཞུས་ཏེ་ནོག། འོ་ད་ཁོ་རང་དེ་ལས་པོ་ལ་བརྟེན་ཏེ་འབྲས་བུ་ཁེ་ཏེ་ན་སྡུག་བསྔལ་ཅིག་འོ་དེ་ནས་ག་ཁེ་ཏེ་ན་མ་སྐྱིད་པ་ཞིག་བཙོག་པོ་ཞིག་སྨིན་ཏེ་ཡོད་པ་སང་ན་འོ་དེ་རྒྱུ་ལ་ཁེ་ཏེ་ན་ང་ཏང་དེ་ནས་ག་ནག་པོ་ཞུས་ཏེ་ནོག། འོ་ད་སོང་པ་སང་ན་འོ་ལས་འོ་ད་དཀར་པོ་དང་ནག་པོ་ཟེར་ན་ཡང་འདྲ། དགེ་བ་དང་སྡིག་པ་ཟེར་ན་ཡང་འདྲ། འོ་ད་དེ་ན་ང་ཏང་མིང་ག་ཟུག་ཞིག་བཏགས་ན་ཡང་འོ་ད་ང་ཏང་ཚང་མས་འོ་ད་དུས་དང་རྣམ་པ་ཀུན་ཏུ་ང་ཏང་ལས་སྔ་ཏོག་ན་ཕི་ཏོག་ཚག་པ་ཞག་དང་ས་ག་ཅིག་དང་ཆ་ནོག། ཨིན་ནས་ཀྱང་འོ་ད་དེའོ་ཁེ་ཏེ་ན་ང་ཏང་དཀར་པོའི་ནང་ཆ་རུག་ག་ཡང་མེད་ན་ནག་པོའི་ནང་ཆ་རུག་ཟེར་མཁན་པོ་ཁེ་ཏེ་ན་ང་ཏང་རང་གི་ལག་པ་ཡོད་ཀྱག། འོ་ཀུན་སློང་དང་བསམ་བློ་ཁུར་ཕྱོགས་དང་བྱེད་སྟངས་སྤྱོད་དོ་སྤྱོད་ལུགས་སྤྱོད་སྟངས་ཚང་མ་བདེ་མོ་ཞིག་རང་གཞན་ཚང་མ་ལ་ཕན་ཐོགས་ཡོད་མཁན་ཅིག་ཡིན་ན་བཀོལ་ཉན་ན་ནི་ཨེ་ནི་དཀར་པོའི་ལས་སི་ནང་ཆེད་ཀྱག། འོ་བསམ་བློ་ཁུར་ཕྱོགས་དང་ཨེ་ནི་སྤྱོད་ལུགས་སྤྱོད་སྟངས་ཚང་མ་འོ་བཙོག་པོ་ཞིག་ཡིན་ན་བཀོལ་ལེན་ན་ནི་འོ་ད་དེ་ག་ན་ང་ཏང་དེ་ནི་ནག་པོའམ་མི་དགེ་བའི་ནང་ཆེད་ཀྱག། འོ་སོང་པ་སང་ན་ད་དེའི་སྐོར་ལ་ཨེ་ནི་ང་ཏང་ཨེ་ནི་མཛོད་དི་ནང་དེ་ནི་ག་སློབ་དཔོན་དབྱིག་གཉེན་གྱིས་ནཱ་ལེནྡྲའི་མཁས་པ་ཨེ་ནི་སློབ་དཔོན་དབྱིག་གཉེན་གྱིས་ཨེ་ནི་མཛོད་དི་ནང་ཅི་གསུངས་སེ་འདུག་ཟེར་ན། དེ་ལ་ཆེ་ལོང་བསྡུ་ན་ནི། དགེ་དང་མི་དགེ་ཅི་རིགས་པར། ལས་ཀྱི་ལམ་ནི་བཅུར་གསུངས་སོ། འོ་བཅུར་གསུངས་སོ་གསུངས་སེ་འདུག་ག་ལེ། འོ་ད་ཨིན་ན་ཟུག་གི་ལས་དགེ་བ་དང་མི་དགེ་བ་དང་དེ་ཕྱོགས་མ་མང་པོ་ཞིག་ཡོད་ཀྱག་གསུངས་ཏེ་ནོག། ག་ལེ། དེ་ལ་ཆེ་ལོང་བསྡུ་ན་ནི། འོ་ད་དེ་ཚང་མ་མ་ན་བསྡུས་ཏེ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 ་ཁྱོངས་བཏང་ན་འོ་ད་ནི་དགེ་བའི་ཕྱོགས་ཤིག་དང་མི་དགེ་བའི་ཕྱོགས་ཤིག་གཉིས་འདུག་ཟེར་ཏེ་ནོག། འོ་མདོར་བསྡུ་ན་དགེ་དང་མི་དགེ་ཅི་རིགས་པར་ཟེར་ན་དགེ་བའི་ཕྱོགས་དེ་དང་མི་དགེ་བའི་ཕྱོགས་ཤིག་གཉིས་ཡོད་པས་ན་ཨེ་ནི་ལས་ཀྱི་ལམ་ནི་བཅུར་གསུངས་སོ་ཟེར་པོ་ཅི་དགེ་བའི་ཕྱོགས་དེ་ལ་ཡང་ 10། འོ་དེ་ནི་མི་དགེ་བའི་ཕྱོགས་དེ་ལ་ཡང་ 10 གསུངས་ཏེ་ནོག། འོ་ད་དགེ་བའི་ཕྱོགས་དང་མི་དགེ་བའི་ཕྱོགས་ལ་ 10 10 ཡོད་ན་འོ་ད་ 10 10 པོ་ག་ཟུག་ཞིག་ཡིན་ཀྱག་ཟེར་རན་པོ་ཅིག་ཨེ་ནི་ང་ཡིན་ན་དག་ས་ཡིན་ན་དེ་ནི་ང་ཏང་དག་ས་ཡི་ལྟག་པོ་ན་བཀལ་ཏེ་ཡོད། ལུས་ཀྱི་ལས་ནི་རྣམ་པ་གསུམ། ངག་གི་རྣམ་པ་བཞི་དང་ནི། གང་ཡང་ཡིད་ཀྱི་རྣམ་གསུམ་པོ། མི་དགེ་ 10 པོ་སོ་སོར་བཤགས་ཟེར་ཏེ་ཡི་ཚིག་པོའི་ནང་དེ་ནི་མི་དགེ་བ་ 10 པོ་གསལ་པོ་བཅོས་ཏེ་གསུངས་སེ་འདུག་ག་ལེ། འོ་ད་མི་དགེ་བ་ 10 པོ་ཅི་ཅི་ནོག་ཟེར་རན་པོ་ཅིག་ཨེ་ནི་ག་ཁེ་ཏེ་ན་ཨེ་ནི་ལུས་ཀྱི་ལས་ནི་རྣམ་པ་གསུམ་གསུངས་ཏེ་ནོག་ཧ་ལེ། འོ་སྲོག་གཅོད་པ། མ་བྱིན་པ་ལེན་པ། འོ་དེ་ནི་ག་མི་གཙང་སྤྱོད་པའམ་ལོག་པར་གཡེམ་པ་ཟེར་མཁན་པོ་གསུམ་པོ་ལ་ང་ཏང་ཅི་ཞུས་ཀྱག། ལུས་ཀྱི་ལས་ནི་རྣམ་པ་གསུམ་ཞུས་ཏེ་ནོག་ཧ་ལེ། ད་དེ་ཚང་ཀ་ཁེ་ཏེ་ན་ང་ཏང་གཟུགས་པོའི་སྒོ་ན་འོ་དེ་ནི་ན་ལས་ནག་པོའམ་མི་དགེ་བ་བསགས་བྱ་ཞིག་རིགས་ཤིག་ཡིན་པ་སང་ན་གཟུགས་པོའམ་ལུས་ང་ཏང་བོ་ཌི་ཧ་ལེ། མའིནཌ་བོ་ཌི་སི་པི་རིཊ་ཟེར་འདུག་ཧ་ལེ། འོ་སོང་པ་སང་ན་འོ་ད་གཟུགས་པོའི་སྒོ་ན་འོ་དེ་ནི་ང་ཏང་བསགས་བྱ་སི་འོ་ལས་པོ་ལ་ཙམ་ཡོད་ཀྱག་ཟེར་ན་གསུམ། སོང་པ་སང་ན་ལུས་ཀྱི་ལས་ནི་རྣམ་པ་གསུམ་གསུངས་ཏེ། ད་ངག་གི་རྣམ་པ་བཞི་དང་ནི་ཟེར་པོ་ཅིག་ཨེ་ནི་ངག་གི་སྒོ་ན་བསགས་མཁན་ནི་ལས་པོ་ལ་ཡང་འོ་རྣམ་པ་བཞི་ཡོད་གསུངས་ཏེ་ནོག། ད་བཞི་པོ་ཅི་ཅི་ནོག་ཟེར་ན་རྫུན། ཕྲ་མ། ཚིག་རྩུབ། ངག་འཁྱལ་བཞི་པོ་ལ་འོ་ད་དེའོ་ང་ཏང་སྤེ་ར་ཟེར་ལུགས་ཟེར་སྟངས་ཡ་ག་ན་ང་ཏང་ལས་ངན་པའམ་ལས་ནག་པོ་ཞིག་བསགས་པ་སང་ན་འོ་དེ་བཞི་པོ་ལ་ཅི་ཞུ་ནོག། ངག་གི་རྣམ་པ་བཞི་ཟེར་པོ་ཅིག་ངག་གི་སྒོ་ན་བསགས་བྱ་སི་ལས་ཀྱི་རིགས་པོ་ལ་འོ་བཞི་འདུག་ཞུ་ནོག། གང་ཡང་ཡིད་ཀྱི་རྣམ་གསུམ་པོ་ཟེར་པོ་ཅིག་འོ་དེ་ནི་ཡིད་གང་ཡིད་དམ་ཡང་མེད་ན་ང་ཏང་སེམས་ཞུ་ནོག། འོ་ད་དེ་ནི་སེམས་སམ་ཡིད་ཀྱི་སྒོ་ན་བསམ་བློ་བཏང་ཕྱོགས་སི་སྒོ་ན་ཡང་ལས་བསགས་བྱ་ཞིག་རིགས་ཤིག་འདུག། འོ་དེ་ཙམ་འདུག་ཟེར་ན་གསུམ་འདུག་ཟེར་དང་། ད་ཨིན་ན་ཟུག་གི་ད་བརྒྱ་ཕྲག་སྟོང་ཕྲག་འབུམ་ཕྲག་མང་པོ་ཡོད་ཀྱག། ད་བསྡུས་བཏང་ན་གསུངས་སོ། དེ་ལ་ཆེ་ལོང་བསྡུ་ན་ནི་གསུངས་སོ། ད་ཅི་མཛོད་ནང་། འོ་སོང་པ་སང་ན་བསྡུས་བཏང་ན་གསུམ་འདུག་ཟེར་དང་། འོ་ད་སོང་པ་སང་ན་མི་དགེ་ 10། ད་དེ་ 10 པོ་ལ་ཅི་ཞུ་ནོག། མི་དགེ་ 10། ད་དེ་ལྡོག་ཕྱོགས་ 10 པོ་ལ་འོ་ད་དགེ་བ་ 10 ཞུ་ནོག། ད་ང་ཏང་མི་དགེ་བ་བཅུ་འོ་ཀ་ཟུག་རེ་ཡིན་ནོག་ཀ་ཟུག་རེ་ཡིན་ནོག་ཟེར་པོ་ཞིག་ང་ཏང་གྲངས་གོ་མེད་ཀ་གྲངས་ཀ་རྒྱབ་ཤེས་དགོས་ཤེས་པོ་མ་ཁག་ཅན་ཡིན་ནོག། ཨེ་ནི་མདང་ཞག་ཅིག་ངས་ཞུ་ཡང་ཞུས་པིན། ང་ཏང་དེ་བ་དོ་སྣང་མ་བཅོ་བ་མ་གཏོགས་ཨེ་ནི་གྲངས་ཀ་རྒྱབ་མི་ཤེས་ཤེས་ཤིག་མ་ན་མེད་ཀྱག་ཟེར་ཏེ། ག་ཟུག་ཡིན་ཟེར་ན་ང་ཏང་ཚང་མ་སུ་དང་སུ་ཞིག་ཡུལ་ཅིག་ཡིན་ན་གཟིགས་སང་ཨེ་ནི་ཡུལ་ལི་སྒོ་ན་འཇུག་ཚུགས་པ་ལ་གྲོང་པ་100་ཡོད་ན་དེ་གྲོང་པ་100་རེ་ནང་རེ་རེ་མིང་ཟེར་ཤེས་འདུག་བ། རང་ཡི་སྤྱི་ཚོགས་ནང་མི་50 60་ཞིག་ཡོད་ན་དེ་མི་50 60་ཡི་མིང་ཚང་མ་རེ་རེ་ནང་རེ་རེ་ང་ཏང་ཤེས་འདུག་བ། ཨེ་ནི་ད་མི་དགེ་བ་བཅུ་ལུས་ཀྱི་ལས་ནི་རྣམ་པ་གསུམ་ཟེར་པ་ཅིག་སྲོག་གཅོད་པ་མ་བྱིན་པ་ལེན་པ་འོ་དེ་ནི་མི་ཚངས་སྤྱོད་པ་ལོག་པར་གཡེམ་པ་གསུམ་ངག་གི་རྣམ་པ་བཞི་ཡིད་ཀྱི་རྣམ་པ་གསུམ་ཟེར་མི་ཤེས་ཤེས་ཤིག་ང་ཏང་མ་ན་མེད་ཀྱག་ལེ། ཡིན་ནའང་ང་ཏང་དོ་སྣང་མ་བཅོས། འོ་ད་དེ་ལ་ཡང་ག་ཁེ་དེ་ན་ནང་རྟགས་མ་བོར་བ་སང་ན་ཨེ་ནི་དེའང་མ་ཤེས་ས་ད་དེ་ཅི་ནོག་ཟེར་པོ་ཅིག་ཡང་མགོ་ཕུར་ཕུར་བཏང་འདུག་ཅེས་སེ་ང་ཏང་དུས་ཚོད་ཅིག་ཡང་ཤར་འདུག་ཨ་ལེ། འོ་ད་དེ་དོ་སྣང་རྩ་བ་ཉིད་ནས་མེད་པའི་རྟགས་ཟེར་ནོག་མ་གཏོགས་འོ་ད་ང་ཏང་ནང་པ་སངས་རྒྱས་པ་ཡང་མེད་ན་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་རྗེས་འབྲང་པ་ཞིག་ཨེ་ནི་དེ་ལམ་ན་ཆ་མཁན་ཅིག་ཡིན་ན། འོ་ཁྱེད་ཅག་ནང་པའི་སངས་རྒྱས་པའི་ཆོས་ནང་ལ་ཅོ་ཆོག་ཅེས་ཅི་ཡོང་ཅེན་ཅོ་མི་ཆོག་ཅེས་ཅི་ཡོང་ཅེན་ཟེར་ན་ང་ཏང་མ་ན་ཁ་ཏང་ང་ཟེར་ཅེས་ཤིག་དགོས་ཟེར་ནོག་ད། འོ་ང་ཞ་ནང་པའི་ནང་པ་ང་ནང་པའི་ཆོས་ཟེར་ནོག་ནང་པའི་ཆོས་པོ་ཁེ་དེ་ན་སངས་རྒྱས་བཅོམ་ལྡན་འདས་ཀྱིས་འོ་དེ་ནི་དེ་རིང་ང་སང་ལོ་2500འི་སྔ་ལ་འོ་བཀའ་སྩལ་མཁན་ནི་ཆོས་ཤིག་ཡིན་ནོག་དེ་ནང་ཁེ་དེ་ན་ང་ཞས་མི་དགེ་བ་བཅུ་ཅོ་ཆོག་ཅེས་མེད། དགེ་བ་བཅུ་ལ་དུས་དང་རྟག་ཏུ་བརྩོན་དགོས་ཤེས། འོ་དོ་ང་ཞའི་བླང་བྱ་ཡིན་ནོག་ཅོ་ཅེས་པོ་ནོག་མི་དགེ་བ་བཅུ་ཁེ་དེ་ན་ང་ཞའི་སྤང་བྱ་ཡིན་ནོག་ཟེར་ཏེ་ད་ཁ་སྟོར་ཏེ་རང་ཟེར་ཤེས་ཤེས་ཤིག་དང་སྤོབས་པ་དང་མཉམ་པོ་འོ་ང་རང་དེ་ལམ་མི་ནང་འགྲུལ་མཁན་ཡིན་ཟེར་ཏེ་ང་རང་དེ་ལམ་མི་ནང་འགྲུལ་མཁན་ཡིན་བསམ་སྟེ་འོ་ཁ་ན་ཟེར་ཡིན་ཅིག་འོ་གཞན་ལ་ཡང་འོ་དོ་ཤེས་དགོས་ཤེས་པ་ཁེ་དེ་ན་ད་ང་ཏང་ཁག་ཅན་ཡིན་ནོག་ང་ཏང་རེ་རེ་མ་ཟད་རང་ཕྲུ་གུ་ཚ་བོ་ཚ་མོ་ངུན་ལ་འོ་དེ་བསླབ་བྱ་ཁེ་དེ་ན་ང་ཏང་ཕ་མ་ངུན་ནི་སལ་དགོས་ཟེར་ནོག་ཕ་མས་བསླབ་བྱ་མ་སལ་ན་ཕྲུ་གུ་ལམ་མི་ཀ་ན་འགྲུལ་ཤེས་ཤེས་ཁོ་རང་མེད་ཀྱག་གོ་མེ་ང་ཏང་འཇིག་རྟེན་འདི་ན་དགེ་རྒན་དང་པོ་སུ་ཡིན་ཀྱག་ཟེར་ན་ཕྲུ་གུ་ལ་ཕ་མ་ཡིན་ཀྱག་ཕྲུ་གུ་ལ་བྱམས་བརྩེ་བསླབ་ན་ཡང་ཕ་མ་ཡིན་ཀྱག་ཕྲུ་གུ་ལ་སྐྱབས་འགྲོ་སེམས་བསྐྱེད་ཅིག་བསླབ་ན་ཡང་ཕ་མ་ཡིན་ཀྱག་ཕྲུ་གུ་ཡ་རབས་དང་མ་རབས་སི་ལམ་མི་ནང་ཆ་བཅུག་མཁན་པོ་ཡང་ཕ་མ་ཡིན་ཀྱག་ང་ཏང་སློབ་གྲྭའི་དགེ་རྒན་ཚང་མ་གལ་ཆེན་མོ་རྩི་ཡ་ནོག་ད་ཡིན་ན་ཟུག་གི་གལ་ཆེན་མོ་ཡིན་ད་ཡིན། ཁོང་འཇིག་རྟེན་འདི་ན་ཨེ་ནི་ཤེས་བྱའི་ཡོན་ཏན་གྱི་མིག་ཕེ་མཁན་པོ་ཁོང་ཡིན་ནོག་ཡིན་ན་ཡང་ཐོག་མའི་དགེ་རྒན་པོ་འོ་ང་ཏང་གཞི་རྟེན་ཡང་མེད་ན་ང་ཏང་བེ་སིག་འོ་ད་དེ་ཚང་མ་བསླབ་མཁན་པོ་སུ་ནོག་ཟེར་ན་འོ་ཕ་མ་ནོག་ཨ་ལེ། འོ་ད་ཕ་མ་ཁོ་རང་ལ་དེ་ཙམ་ཞིག་ཅང་མ་ཤེས་ན་ཨེ་ནི་ཐོ་རས་ཕྲུ་གུའང་ཅང་མ་ཤེས་མཁན་ཅིག་ཡིན་ན་སླེབས་ཅེས་སོང་པ་སང་ན་ཕ་མ་ངུན་ལ་ཡ་རབས་བཟང་སྤྱོད་ཤེས་དགོས་ཤེས། དགེ་བ་དང་མི་དགེ་བ་ཤེས་དགོས་ཤེས། འོ་ཆོས་ཨེ་ནི་རྣམ་གཞག་འོ་མང་ཉུང་རྒྱ་ཆེ་ཆུང་ཀ་ཟུག་ཞིག་ཡིན་ན་དེ་ཚང་མ་ཤེས་དགོས་ཤེས་པོ་ཁེ་དེ་ན་འོ་ད་ཕ་མ་ཞིག་གིས་རང་གི་ཕྲུ་གུ་འོ་ལམ་བཟང་པོའི་ཀ་ན་ཁྱེར་ཅེས། ལམ་ཡང་དག་པའི་ནང་ཁྲིད་ཅེས། ཕྲུ་གུ་མི་ཚེ་དོན་དང་ལྡན་པ་ཞིག་ཡོང་ཅེས། འོ་ཕྲུ་གུ་ཆོས་དང་མཐུན་པའི་ལམ་མི་ནང་འགྲུལ་ཅེས། འོ་དེ་ནི་ཕྲུ་གུ་བདེན་པ་མི་ཚེ་ཁེ་དེ་ན་བདེ་སྐྱིད་ཕུན་སུམ་ཚོགས་པའི་ནང་འགྲུལ་ཉན་ཅེས་ལ་ཕ་མ་ཁོ་རང་དེ་ཚང་མ་ཤེས་ཏེ་ཨེ་ནི་དེ་ཚང་མ་གཞན་ལ་བསྟན་པའི་འོ་ད་ང་ཏང་གོ་སྐབས་ཅིག་ང་ཏང་ཡོད་དགོས་ཟེར་པ་སང་ན་འོ་ད་ཕ་མ་ངུན་ནི་ཐུགས་སྣང་མཛད་དགོས་ཤེས་པོ་མང་སྟེ་ཁག་ཅན་ཆེད་ཀྱག་ད། འོ་སོང་པ་སང་ན་ད་ང་ཏང་དེ་རིང་འདི་ཀ་ཞུ་ཅེས་པོ་ཅི་ནོག་ཟེར་ན་འོ་ད་དེ་ནི་ལུས་ཀྱི་ལས་ནི་རྣམ་པ་གསུམ་ཟེར་ཏེ་ཨེ་ནི་རྫུན་ཕྲ་མ་ཚིག་རྩུབ་ངག་འཁྱལ་ངག་གི་རྣམ་པ་བཞི། ལུས་ཀྱི་ལས་ནི་རྣམ་པ་གསུམ། ལུས་སྲོག་གཅོད་པ་མ་བྱིན་ལེན་པ་འོ་དེ་ནི་མི་ཚངས་སྤྱོད་པའམ་ལོག་པར་གཡེམ་པ་ཟེར་ཏེ། ད་དེ་ཚང་མ་རེ་རེ་ནང་རེ་རེ་ང་ཏང་བདེན་པ་རང་ཁག་ཅན་ཆེད་ཀྱག་ཧ་ལེ། སོང་པ་སང་ན་ད་ཡིན་ན་ཟུག་གི་ད་རུང་ང་ཏང་ཐོ་རས་ན་ཡང་འདི་ཚང་མའི་སྐོར་ལ་ཨེ་ནི་རྒྱས་པ་བཅོས་ཏེ་ཞུ་ཅེས་ཡིན་ནོག་ཡིན་ན་ཡང་ད་ལུས་ཀྱི་ལས་ནི་རྣམ་པ་གསུམ་ཟེར་པོ་ཅིག་ཨེ་ནི་ང་ཏང་སྲོག་གཅོད་པ་ཟེར་པོ་ཅིག་ཨེ་ནི་ད་སྲོག་གཅོད་པ་ཁོ་རང་ན་ང་ཏང་བསམ་བློ་བཏང་སྟེ་འོ་ད་དེ་རེ་ག་ཁེ་དེ་ན་ཨེ་ནི་ང་ཏང་ཏུར་རྒྱུད་ན་སེམས་ཅན་གཞན་གྱི་ཨེ་ནི་ཚེ་དང་སྲོག་ལ་ད་ང་ཏང་ཐུགས་སྣང་ཆེན་པོ་མཛད་ཅེས། འོ་སེམས་ཅན་གཞན་གྱི་ཚེ་དང་སྲོག་སྐྱོབ་ཅེས། འོ་ད་སེམས་ཅན་གཞན་ཨེ་ནི་ཚེ་རིང་པོ་ཡོང་ཅེས་ལ་ཐབས་ལམ་ང་ཏང་རང་ཡང་ངོ་ན་ཅི་བཅོ་ཉན་ཅེས་ཡོད། འོ་ད་ཐ་ན་བཟུང་སྟེ་ཨེ་ནི་ང་ཏང་དུད་འགྲོ་སེམས་ཅན་ཀུན་ལ་ང་ཏང་ཐུགས་སྣང་ཆེན་པོ་མཛད་དགོས་ཏེ་ནོག་ད་དེ་ན་ཡང་ང་ཏང་མི་ཞིག་ཡིན་པ་ན་ཕ་ལ་མི་གཅིག་ནང་གཅིག་གི་ཚེ་དང་སྲོག་ག་འོ་ད་དམིགས་བསལ་གྱི་ང་ཏང་དོ་སྣང་ཆེན་པོ་བཅོ་དགོས་ཏེ་ནོག་འོ་ད་དེ་ན་ཙོགས་ལ་རང་གི་ཕ་མ་དང་འོ་རྒན་རྒོན་ཀུན་ནི་ཚེ་དང་སྲོག་རིང་པོ་ཡོང་ཅེས་ལ་ང་ཏང་ཡང་ཐུགས་སྣང་ཆེན་པོ་མཛད་དགོས་ཏེ་ནོག་འོ་ད་ང་ཏང་མི་གཞན་ལ་འོ་སྨན་སྟེར་བ་དང་ནད་གཡོག་བཅོ་བ་དང་འོ་དེ་ནས་ནད་པ་ལ་ཡ་ཏོ་བཅོ་ཅེས་སི་རིགས་ཚང་མ་ཁེ་དེ་ན་གཞན་ཚེ་རིང་པོ་ཡོང་ཅེས་སི་འོ་ད་ང་ཏང་ཐབས་ལ་བརྩོན་ཏེ་ནོག་ལེ། འོ་ད་དེ་ན་ཙོགས་ལ་ཨེ་ནི་གཞན་ལ་དུས་དུས་ལ་ཟན་ཁར་ཇི་བཏང་དགོས་སེ་ཀ་འོ་ཟན་ཁར་ཇི་བཏང་ཅེས་པོའང་གཞན་ཚེ་རིང་པོ་ཡོང་ཅེས་སི་ཐབས་ལ་བརྩོན་པ་སང་ན་དེ་ཚང་མ་ཁེ་ཏེ་ན་ང་ཏང་དེ་ནི་སྲོག་ག་ཁེ་ཏེ་ན་ལུས་ཀྱི་སྒོ་ན་ཨེ་ནི་ལུས་ཀྱི་ག་ཁེ་ཏེ་ན་སྲོག་གཅོད་པའི་ལས་སྤངས་ཏེ་ཨེ་ནི་སྲོག་གཅོད་སྤངས་པའི་ཨེ་ནི་དགེ་བའི་ལས་ལ་འཇུག་མཁན་ནི་བྱ་བ་བཟང་པོ་ཀུན་འོ་དེ་ཡིན་ཀྱག། འོ་ད་ང་ཏང་ཡང་དུས་རྒྱུན་ན་ཁ་ན་ལུས་ཀྱི་ལས་ནི་རྣམ་པ་སོ་ངག་གི་རྣམ་པ་ཅན་སྐྱག་ཙམ་ཐ་ཐ་སྐྱོར། འོ་ཨ་ལྟ་ཅོས་སེ་ཀ་འོ་གཞན་ལ་ཁ་ཟིག་བཏང་དགོས་ན་ཡང་དྲན་མ་སེ་བཏང་ཅེས། འོ་ད་གཞན་ལ་དཔེར་ན་ང་ཏང་མགྲོན་པོ་ཞིག་ཡིན་ན་འདྲ་རང་ནང་ཡང་མི་ཡིན་ན་འདྲ་འོ་མང་ཉུང་ག་ཟུག་ཞིག་བཏང་ཅེས་ཡོད་ན་ཡང་རྒྱལ་ཐུག་ག་ཟུག་ཞིག་བཏང་ཅེས་ཡོད་ན་སེམས་པ་གཙང་སྟེ་ཐད་པོ་ནང་མཉམ་པོ་དགའ་མོ་ནང་མཉམ་པོ་བཏང་ན་འོ་ད་དེ་ཚང་མ་ཁེ་ཏེ་ན་ང་ཏང་སྦྱིན་པ་གྱུར་ཡོད་ཀྱག། འོ་སོང་པ་སང་ན་དེ་ཚང་མ་ཁེ་ཏེ་ན་འོ་དེ་ནི་ཆོས་ལ་གྱུར་ཡོད་ཀྱག། འོ་ཅོ་ཤེས་ན་འོ་ང་ཏང་རང་ནང་ང་འདུག་སྟེ་ཅོ་ང་ཏང་ཞུ་ཅ་མེད་ན་སྒྲུབ་ན་ཁྱིམ་ན་གནས་ཀྱང་ཐར་པ་ཡོད། འོ་ད་དེ་དཔེ་ཅི་བོ་རང་ཟེར་ན་སྔར་གྱི་རྒྱལ་བློན་འོ་རྒྱལ་པོ་དང་ཨེ་ནི་བློན་པོ་དང་འོ་ད་དེ་ནི་མར་པ་དང་མི་ལ་ལ་སོགས་པ་ཁོང་ཁྱིམ་པའི་རྟེན་ཅན་ཡིན་ནོག་ཨ་ལེ། ཡིན་ན་ཡང་ཆོས་རྣམ་པར་དག་པ་ཁོང་སྒྲུབ་སྟེ་འདུག་ཨ་ལེ། འོ་དེ་ནི་སྔར་རྒྱ་གར་ལ་ང་ཏང་རྒྱལ་སྲས་བྱང་ཆུབ་སེམས་དཔའ་མང་པོ་ཞིག་རྒྱལ་པོའི་ཚུལ་དུ་སྐྱོད་མཁན་དང་བློན་པོའི་ཚུལ་དུ་སྐྱོད་མཁན་མ་མང་པོ་ཞིག་འདུག་ཨ། ཁོང་ཁྱིམ་པའི་རྟེན་ཅན་ཡིན་ནོག། གྲོང་པའི་ནང་འདུག་སྟེ་རང་ངི་ཕྲུ་གུ་སྐྱོང་ངིན་ཅིག་རང་ངི་ནང་མི་ཚང་མ་ལྟ་རྟོག་བྱོས་ཅིག་ཆོས་དང་མཐུན་པའི་ལས་བསགས་པ་སང་ན་ཐར་པ་དང་ཐམས་ཅད་མཁྱེན་པའི་གོ་འཕང་པོ་འོ་དེ་ནས་ཐོབ་ཡོད་ཀྱག། འོ་སོང་པ་སང་ན་འོ་ད་ལུས་ཀྱི་འོ་དེ་ནས་ལས་པོ་ལ་ང་ཏང་སྲོག་གཅོད་པ་ཟེར་པོ་ཅིག་ད་ཨེ་ནི་སྲོག་གཅོད་བཏང་པོའང་ང་ཏང་ག་ཁེ་ཏེ་ན་ཧ་ལས་སྲོག་གཅོད་པའི་མི་དགེ་བའི་ལས་ལ་འོ་ད་ང་ཏང་འདོད་ཆགས་ཀྱི་ཀུན་ནས་བསླངས་ཏེ་སྲོག་གཅོད་མཁན་ཅིག། འོ་ཞེ་སྡང་གི་ཀུན་ནས་བསླངས་ཏེ་སྲོག་གཅོད་མཁན་ཅིག། འོ་ད་གཏི་མུག་གི་ཀུན་ནས་བསླངས་ཏེ་སྲོག་གཅོད་མཁན་ཅིག་ཡང་ང་ཏང་ཡོང་ང་ནོག་ཨ་ལེ། འོ་ད་འདོད་ཆགས་ཀྱི་ཀུན་ནས་བསླངས་ཏེ་སྲོག་གཅོད་མཁན་ཟེར་ན་ང་ཏང་ཤ་དང་འོ་ད་ཁྲག་དང་འོ་རུས་པ་ཅིག་དང་སེམས་པ་ཆགས་ཏེ་འོ་ད་དེ་དག་གཞན་གྱི་ཨེ་ནི་ག་ཤ་ཟ་འདོད་དང་འོ་འདོད་ཆགས་ཤུགས་ཆེན་པོ་སྐྱེ་ཅེས། ཡང་རིགས་གཅིག་ནི་འོ་པེ་ནེ་དང་རྒྱུ་ནོར་ལོངས་སྤྱོད་ལ་ཆགས་ཏེ་ཡང་ཨེ་ནི་དེ་དོན་དག་པེ་ནེ་ཡོང་སྒོ་ག་ཟུག་ཞིག་ཡོང་རུང་ད་ཤ་བཙོངས་ཏེ་པེ་ནེ་བཅོས་ན་འོ་པེ་ནེ་ཡོང་ཅེས་སི་གོ་སྐབས་མ་རྒྱལ་ལ་འདུག་བསམ་སྟེ་ཡང་པེ་ནེ་ཡ་ཆགས་པ་སང་ན་དོན་དག་ཅི་སོང་སྟེ་ཀྱང་ཆགས་པའི་ཀུན་ནས་བསླངས་ཏེ་སྲོག་གཅོད་པའི་ལས་ལ་འཇུག་སྟེ་ཀྱང་ད་ལེ། འོ་ཤ་ལ་དངོས་སུ་མ་ཆགས་ན་ཡང་པེ་ནེ་ཡ་ཆགས་ཏེ་པ་སང་ན་སོང་པ་སང་ན་འོ་དེ། ད་དེ་ན་ཙོགས་ལ་ཨེ་ནི་ཞེ་སྡང་གི་ཀུན་ནས་བསླངས་ཏེ་སྲོག་གཅོད་ཅེས་པོ་ང་ཏང་ག་ཟུག་གི་ཡོང་བ་ཀྱག་ཟེར་ན་པོ་ཅིག་རང་ང་མ་མཐུན་མ་འཆམས། འོ་ད་མ་འཆམས་འོ་ཟུག་གི་མི་རེ་ཡོད་ན་འོ་ད་ང་ཏང་རང་ང་སད་མ་ཡིན་ན་ང་ཏང་རང་ང་ཁོའི་སྲོག་གཅོད་མ་ཡིན་ན་གཞན་ནི་དེ་ཀུན་ནི་སྲོག་གཅོད་དོག་ཟེར་ན་པོ་ཅིག་འོ་ད་འགྲིག་སོང་དོ་རྒྱལ་ལ་སོང་ཟེར་ན་པོ་ཅིག་གཞན་གྱི་སྤྱོད་མཁན་ལ་ང་ཏང་ཨེ་ཅི་བཅོས་ཏེ་ནོག། འོ་དགའ་བ་སྒོམས་ཏེ་ནོག། གཞན་གྱི་སྤྱོད་མཁན་ལ་སོང་པ་སང་ན་དེའང་སྲོག་གཅོད་མཁན་ནི་ལས་ཀྱི་སྡིག་པ་ཙོགས་བསགས་ནོག་ཨ་ལེ། དུས་རྒྱུན་ན་ང་ཏང་ཧ་ལས་བདག་གིས་བགྱིས་པ་དང་བགྱིས་པ་ལ་བགྱིད་དུ་སྩལ་བ་དང་བགྱིས་པ་ལ་རྗེས་སུ་ཡི་རང་བ་ཟེར་གསུམ་སོང་ཟེར་བ་ལེ། འོ་རང་ཉིད་ཀྱིས་བཅོས་པ་ཡིན་ན་ཡང་འདྲ། ང་ཏང་རང་ཉིད་ཀྱིས་མ་བཅོས་པ་གཞན་བསྐུལ་ཏེ་བཅོས་པ་ཡིན་ན་ཡང་འདྲ། འོ་དེ་ནས་གཞན་གྱིས་བཅོས་པ་ལ་ང་ཏང་ཨེ་ནི་དགའ་བའམ་རྗེས་སུ་ཡི་རང་སྒོམ་ན་འོ་ད་དེ་ལ་ཅི་ཆ་ནོག་ཟེར་ན་པོ་ཅིག་ཨེ་ནི་དེ་ཀ་ན་ང་ཏང་སྡིག་པ་མི་དགེ་བ་ཙོགས་བསགས་ཀྱག། འོ་དཔེར་ན་ང་ཏང་མི་གཞན་ཅིག་གི་དེ་བོ་ཞིག་ན་མི་ཅིག་ས་ཏོག་ལོ་ཅིག་ཅིག་ས་ཏོག་ལོ་ཟེར་པོ་ཅིག་ང་ཏང་སེམས་ནང་ལ་འོ་ད་འགྲོགས་འགྲིག་སོང་སེམས་ནང་ན་དགའ་ལྷང་བཅོས་ན་འོ་ད་མི་ཡ་སྲོག་གཅོད་པའི་ཉེས་པ་ཕོག་པ་ནང་བཞིན་ཅིག་ང་ཏང་ཡང་སྲོག་གཅོད་པའི་ཉེས་པ་ཕོག་ཀྱག། འོ་སོང་པ་སང་ན་འོ་ད་ང་ཏང་ཞེ་སྡང་གི་ཀུན་ནས་བསླངས་ཏེ་སྲོག་གཅོད་ཅེས་པོ་ག་ཟུག་ཞིག་ཡོང་ང་ནོག་ཟེར་ན་རང་ང་མ་མཐུན་པ་མ་འཆམས་པ་འོ་ད་མ་འགྲིག་པའི་དབང་གིས་མདོར་བསྡུ་ན་སེམས་ལ་ཕྲག་དོག་དང་ཞེ་སྡང་གི་ཀུན་ནས་བསླངས་ཏེ་འོ་དེ་ནི་གཞན་གྱི་སྲོག་དངོས་སུ་གཅོད་ན་ཡང་འདྲ། ཨེ་ནི་གཞན་ལ་རང་གིས་དངོས་སུ་མ་བཅད་པ་གཞན་ལ་བསྐུལ་ཏེ་གཅོད་ན་ཡང་འདྲ། འོ་རང་གིས་མ་བསྐུལ་ཀ་ཨེ་ནི་ག་གཞན་གྱི་སྲོག་གཅོད་པ་ལ་ང་ཏང་སེམས་ནང་ལ་དགའ་བ་དང་སྤྲོ་བ་སྐྱེས་ན་འོ་དེ་ཀ་ན་སྲོག་གཅོད་པའི་ལས་པོ་ང་ཏང་བསགས་ཏེ་ཡོང་ཀྱག། ད་དེ་ན་ཙོགས་ལ་ཨེ་ནི་གཏི་མུག་གི་ཟེར་པོ་ཅིག་ད་དང་དེ་རིང་ང་ཏང་མཐོང་ཅིག་དང་ཡིན་ནོག། ཨེ་ནི་ཆོས་ལུགས་མང་པོ་ཞིག་ཡིན་ན་འོ་དེ་ནི་ར་མ་བསད་ལུག་བསད་བ་ལང་བསད་དེ་འོ་དེ་ནི་ཁྲག་སྦྱིན་པ་བཏང་ཅེས་དང་དེ་ཚང་མ་ཆོས་མ་ན་སྤུས་དག་ཡང་དག་པར་བརྩི་རུ་བ་ལེ། དཔེར་ན་ང་ཏང་ནེ་པཱལ་ཀུན་ལ་ང་ཨེ་ནི་ནེ་པཱལ་ལ་ཨེ་ན་ཟུག་གི་སྲོག་གཅོད་ཚེ་ཀ་ད་མཐོང་མི་ཤེས་ད། འོ་ད་དུས་ཚོད་ཅིག་ཡིན་ན་པད་མ་ན་ར་མ་མང་པོ་ལུག་མང་པོ་བ་ལང་མང་པོ་མ་ཧེ་མང་པོ་ཨེ་ནི་ཐ་ན་ཟུག་སྟེ་གྲོང་པ་ཨེ་ནི་སྐྱོ་བོ་སྐྱོ་བོ་ཀུན་ནི་སང་འོ་དེ་ནི་ཅ་དང་ཨེ་ནི་དེ་ནང་མ་ན་སྐྱོ་བོ་ཀུན་ནི་འཕྲུལ་རེ་ཅ་ག་ནོག་ཟེར་འདུག་བ་ལེ། ད་ཡིན་ཅེས་པོ་ཅི་བཅོས་ཏེ་ནོག། ཆོས་བཅོས་ཏེ་ནོག། འོ་ད་ཁོ་ལམ་ལོག་པའི་དབང་གིས་འོ་བཤེས་གཉེན་ངན་པའི་དབང་གིས་སོང་པ་སང་ན་ང་ཏང་དུས་རྒྱུན་ནས་ཞུ་བ་མེད་ད། སྐྱེ་བ་ཀུན་ཏུ་ཡང་དག་བླ་མ་དང་ ཟེར་ཏེ། བྲལ་བའི་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ན། རྡོ་རྗེ་འཆང་གི་གོ་སྐྱེ་བ་ཀུན་ཏུ་ཡང་དག་བླ་མ་ཞིག་དང་འོ་དགེ་བའི་བཤེས་གཉེན་ཡང་དག་པ་ཞིག་དང་འཕྲད་དགོས་ཤེས་པོ་མ་ཁག་ཅན་ཆེད་ཀྱག། གལ་ཏེ་དགེ་བའི་བཤེས་གཉེན་ལོག་པ་ཞིག་དང་འཕྲད་ན་འོ་ཟུག་གི་དེ་ནི་མི་དགེ་བའི་ལས་ལ་འཇུག། དེའོ་ཆོས་རྣམ་པ་ང་དང་ནི་ཁོ་གོ་མ་ན་ཤེས་ས་མེད་པ་སང་ན་རྨོངས་པའི་དབང་དུ་སོང་སྟེ་ཡོད་པ་སང་ན་ཨེ་ནི་ལམ་ལོག་པའི་ནང་ཁྲིད་དེ་ཁྱེར་ཡོད་ཀྱག་ལེ། འོ་ད་དག་ས་དེ་ཆོས་ཆོས་ལོག་ཆོས་ཆོས་ད་ཀུན་འོ་ད་བདེན་པའི་རང་ལམ་ལོག་པ་ཡིན་མཁན་པོ་ང་དང་གསལ་པོ་ཁོ་རང་སུ་ཞིག་གིས་ལྟ་ན་ཤེས་ཤེས་ཟེར་བ་ལེ། འོ་སོང་པ་སང་ན་འོ་ད་དེ་ཀ་ན་ང་དང་ཅི་ཆ་ནོག་ཟེར་ན་འོ་དེ་ནས་ག་ཁེ་ཏེ་ན་འོ་དེ་ནས་ང་དང་སྡིག་པ་མི་དགེ་བའི་ལས་འོ་དེ་ནས་མི་དགེ་བ་10་ཟེར་མཁན་པོ་ཁེ་ཏེ་ན་ད་དེ་རིང་ཨེ་ནི་ཚང་མ་ནི་དེ་ཀ་ན་ང་དང་ཞུ་མི་ཚར་རོག། སོང་པ་སང་ན་ཨེ་ནི་སྲོག་གཅོད་པ་དང་འབྲེལ་ཏེ་འོ་མི་དགེ་བའི་ལས་ལམ་10འི་ནང་འོ་དེ་ནས་སྲོག་གཅོད་པའི་ལས་སི་སྐོར་ལ་སྐོར་དང་འབྲེལ་ཏེ་ཨེ་ནི་ང་དང་ཨེ་ཀ་ན་ཞུ་ཅིག་ཡོང་སྟེ་ནོག། ཨེ་ནི་འདི་ལྷག་མ་ཀུན་ཨེ་ནི་ང་དང་ད་ཐོ་རངས་ན་ཞུ་ཅིག་ཡོང་ཆ་ནོག། སོང་པ་སང་ན་ད་འདི་ཚང་མ་ང་དང་ཚིར་ཀ་བཅོས་ཏེ་བདེ་མོ་བཅོས་ཏེ་ཤེས་ན། འོ་དེ་ནི་རང་གིས་ད་ཤེས་པ་གཅིག་པོ་འགྲིག་ག་མ་ནོག། ང་དང་ཚུར་རྒྱུད་ན་སོང་ཆ་མེད། ཐོས་པ་ཉམས་སུ་མ་ལེན་ན་རང་གི་རྒྱུད་ལ་མི་ཕན་ཏེ་ཟེར་ཏེ། ཧ་ལེ། འོ་ཙམ་ཞིག་ང་དང་ཆོས་རྒྱ་ཆེན་མོ་ཐོས་ཤེས་པོ་དགོས་པའི་ཀ་ཁག་ཅན་ཡིན་ཀྱང་ཐོས་ཏེ་སྟིང་ན་དེ་ལག་ལེན་ནི་ན་ང་དང་འགྲུལ་ཅེས་ཉམས་ལེན་བཅོ་ཅེས་པོ་ཁེ་ཏེ་ན་དེ་བས་ཀྱང་གལ་ཆེན་མོ་ཡིན་ཀྱང་དེ་བས་ཀྱང་ཁག་ཆེན་མོ་ཡིན་ཀྱང་། འོ་ཐོས་པ་ཉམས་སུ་མ་བླངས་ན་རང་གི་རྒྱུད་ལ་མི་ཕན་ཏེ་ཟེར་པ་ཅིག་ག་ཙམ་ཞིག་ཐོས་པ་མང་པོ་བསགས་ན་རང་ཡང་དེ་ལག་ལེན་ནི་ན་མ་འགྲུལ་ན་ཨེ་ནི་རང་རྒྱུད་ལ་སེམས་རྒྱུད་འདུལ་ཅེས་ལའང་ཕན་ན་མ་ནོག། རང་ཆོས་དགེ་བ་བསགས་ཅེས་ལ་ཡང་ཕན་ན་མ་ནོག་གསུངས་ཏེ་ནོག། འོ་སོང་པ་སང་ན་འོ་ད་ང་དང་ཚང་མ་ཙམ་ཉན་འོ་ད་རང་ཤེས་ཟེར་ན་འོ་ད་དེ་ལམ་མི་ཀ་ན་འགྲུལ་ཅེས་པོ་ཁེ་ཏེ་ན་ཨེ་ནི་ཁག་ཆེན་མོ་ཆེ་ཀྱག། སོང་པ་སང་ན་ད་དེ་རིང་འདི་ཀ་ཚང་པོ་ནི་ཨེ་ནི་ཚང་མ་ལ་ཐུགས་རྗེ་ཆེ།